ମାଇ ଘର ଘର। ଇଟା ତ ଅଲଗା ଅଲଗା ଦିଶୁଛେ ବୋ। ଦେଖ ତ ରେ ବାବୁ। ମାଇ ଘର ଘର ତ ଆଗ। ମାଇ। ଛାମକୁରିଆ। ଆଗୋ ମାଇ। ମାଇ। ମାଇ ଗୋ। ହଁ। ମାଇ ଘରେ ତ ଆଗ ଆଡବେଷ୍ଟର ଛାଇଥିଲେ ବୋ। ଏଟା ଶଳା ପଡିଥିଲା। ଇଟା ଛାତ ପଡିକରି ଅଛେ, ଇଟା ଆଏ କି ନୁ ହୁଆ ଯେ? ଆଏ ତ। ମାଇ ଗୋ। ଆଗୋ ମାଇ। ହେନ୍ତା ଡାକଲେ ନି ଶୁନ। ଆଗୋ ମାଇ। ମାଇ। ମାଇ ଗୋ। ଆଗୋ ମାଇ। ମାଇ। ଆଗୋ ମୋର୍ ସୁନ୍ଦରୀ ମାଇ। ମୋର୍ ମାଇ ଗୋ। ମୋର୍ ମିନି ମିନି ମିନି। ମୋର୍ ସୁନା ରେ। Oh yeah. Yes. Wow. ତ ବାବୁରେ। ହଁ। ଡାକମା। ଡାକଲେ। ଉଠ ମାଇ ମୋର୍ ଜୀବର ଧନ। ଉଠ ମାଇ ମୋର୍ ଜୀବର ଧନ। ମାଇ ଗୋ ଉଠ ଧନ ରେ ଉଠ ଧନ। ହେ ଡାକୁଛେ ବିନୋଦର ନନ୍ଦନ। ଉଠ ମାଇ ମୋର୍ ଜୀବର ଧନ। ଉଠ ମାଇ ମୋର୍ ଜୀବର ଧନ। ମାଇ ଗୋ ଉଠ ଧନ ରେ ଉଠ ଧନ। ହେ ଡାକୁଛେ ବିନୋଦର ନନ୍ଦନ। ଉଠ ରେ ମୋର୍ ପ୍ରାଣ ଧନ, କେତେ କରିବ ଅଭିମାନ, କେତେ କରିବ ଅଭିମାନ। ଉଠ ରେ ମୋର୍ ପ୍ରାଣ ଧନ, କେତେ କରିବ ଅଭିମାନ, କେତେ କରିବ ଅଭିମାନ। ପୁରା ନାରାୟଣ। ହାୟ କି ରାଧେ ରାଧେ ଗୋ। ଫିଟ ଗୋ କିଶୋରୀ, ଫିଟ ଗୋ କିଶୋରୀ, ଫିଟ ଗୋ କିଶୋରୀ, ଫିଟ ଗୋ କିଶୋରୀ। ମୋର ନାମ ଧରି ଗୋ, ମୋର ନାମ ଧରି। ନା, ନା, ରାଧେ କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। ବିହାରୀ ଶିଶୁକ ସାରି ପିଲାରେ, ଶିଶୁକ ସାରି। ନା, ନା, ରାଧେ ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ, ମୋ ନାମ ଘନଶ୍ୟାମ। ମନରେ ଆକାଶ ଚିହ୍ନ ବାବୁ, ଖୋଜି ଯାଅ ସ୍ୱର୍ଗ ଭୁବନ। ସୁନା ଗୋ ଖୋଜି ଯାଅ ସ୍ୱର୍ଗ ଭୁବନ। ନା, ନା, ରାଧେ ମୋ ନାମ କଳା ଭମର ଗୋ, ମୋ ନାମ କଳା ଭମର ଗୋ। ଚୁମିବି ପୁଷ୍ପ ତୁମର। ରକ୍ଷା ନାହିଁ। ଖେଦୁଛ ଗୋ ମାଇ? ତମେ ଗୁଟେ ପଦ୍ମବନ, ତମେ ସେ ପଦ୍ମବନରେ ଗୁଟେ ପୁଷ୍ପ ଏ, ଆର୍ ହେ ଫୁଲକେ ଚୁମବାର୍ ଲାଗି ରସିଆ ପିଲା କଲିଆ ଭମର, କଲିଆ ପିଚକ ଦବଡ଼ି ଦବଡ଼ି ଧାଇଁ ଧାଇଁ ପଲେଇ ଆଇଛେ ଗୋ ମୋର୍ ମାଇ। ଏ କେତେ କର ଗୁନ ଗୁନ ଗୋ ନାଇଁ ନ ଫୁଲର ବାସନା। ଏ କେତେ କର ଗୁନ ଗୁନ ଗୋ ନାଇଁ ନ ଫୁଲର ବାସନା। ଭ୍ରମରା ରେ। ସୁନା। ହେ କେତେ କର ଗୁନୁ ଗୁନୁ ଗୋ, ନାଇଁ ନ ଫୁଲର ବାସନା। କେତେ କର ଗୁନୁ ଗୁନୁ ଗୋ, ନାଇଁ ନ ଫୁଲର ବାସନା। ଭ୍ରମରା ଗୋ। ଫିରି ଯ, ଫିରି ଯ ସୁନା। ଆଗୋ, ଇଛିନି ତ ଅନ୍ଧାର ରାତି ହୋଇଛେ ଦେଖ। ସକାଳ ପାଖେ ଏଲେ ସିନା ହେତା ଗୋ ଭେଟ। କାଁ ବୋଇଲ? ଇହାଦେ ତ ଅନ୍ଧାର କୁଟକୁଟ କରୁଛେ, ଇ ଅନ୍ଧାରେ କିଏ ଦେଖି ପାରବା ଯେ? ଅନ୍ଧାରିଆ ଭଲ୍ ହେସି ଗୋ। ଆଗୋ, ଇଛିନି ତ ଅନ୍ଧାର ରାତି ହୋଇଛେ ଦେଖ। ଆଚ୍ଛା। ସକାଳ ପାଖେ ଏଲେ ବିଲା ହେତା ଗୋ ଭେଟ। ତୁମେ ଜଲଙ୍ଗ ଜଲିଆ। ତୁମେ ତ ଜଞ୍ଜାଲିଆ, ତୁମେ ଜଲଙ୍ଗ ଜଲିଆ। ଭ୍ରମରା ଗୋ। କାକର ପଡ଼ିଛେ ସିନା। ଆଗୋ, ପଲଙ୍କ ପରେ ଥିଲେ ରାଧା ଶୋଇ, ନଣନ୍ଦ ଭାଉଜ ଏକାନ୍ତ ହୋଇ। ମାଇ ମାଇ ଡାକ କର୍ଣ୍ଣରେ ଶୁଣି, ଚମକି ପଡ଼ିଲେ ଭାଲୁ ଦୁଲଣୀ, ପଲଙ୍କ ପରେ ବସିଲେ। ଆଗୋ ଉଠ ଲୋ ନଣନ୍ଦ, କେତେ ଯାଉନି ତ ନଣନ୍ଦ ଲୋ ନଣନ୍ଦ। ଦେଖ ଚୋର ଆସିଛି ବୋଇଲେ ଲୋ ନଣନ୍ଦ। ନାରେ ନିନି। ନିନି ବୋଲେ ହାଟିନା ନିନି ଉଠବା। ନିନିକେ ତ ଗୌତମରଟା ଲାଗିଛେ। ହେମାନେ କୁନା ପାଖେ ଅଛନ୍, ହେମାନକେ କାଁ ଲାଗବା? କାଁ ବୋଇଲୁ? ହେମାନେ କୁନା ପାଖେ ଅଛନ୍, ହେମାନକେ କାଁ ଲାଗବା? ଯାହାର ପାଖେ ଥିଲେ ବି ତମର ନିନିକେ ଗୌତମରଟା ପଡ଼ିଛେ ପୁତା। ଆମ ନନୀକେ ହେ ପିଲାକେ ନାଇଁ ଦମା, ହେ ପିଲା ଡେବର ଏ। କିଏ? ଘର ବୋଲି ଘରେ ନାଇଁ। ଏକ ନମ୍ବର ଅଛେ, ଡେବର ଅଛେ ବୋଇଲେ। କଥାରେ ଅଛେ। କାଣା ଗୋ? ସାବୁନ ମାଖବ ଲାଏବର ଆର୍ ଘଏତା କରବ ଡେବର ବୋଲି। ମା ଗୋ, ତମେ ତ ସବୁ ଜାନଲ ଗୋ। ନାରେ ନନୀ। ଓ! ଦେଖ ତ ରେ, ଆମର ଦ୍ୱାରରେ କିଏ ଗୁଟେ ଅଛନ୍, ମାଇ, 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 ମାଇ ବୋଲି କରି ଡାକୁଛନ୍। ଏ ମା, କିଏ ଆସିଛେ? ଯ ପଚରେଇ ଆବ। ମାଇ। ତାକର ନାଁ ଗାଁ ପଚରେଇ ଆବ, ଯ। ନାଁ ଗାଁ ପଚରେଇ? ହଇ। ଆଗୋ ମାଇ। ଆଗୋ ମାଇ। ମାଇ ଗୋ। ମାଇ। ଆଗୋ ମାଇ। ଆଗୋ ବାବୁ ମାନେ, ତମେ କେନୁ ଆଇଛ ଗୋ ତମେ ଦୁଇଟା? ଆମେ? ହଁ। ଆମେ ଆମର ଗାଁରୁ ଆଇଛୁଁ। ତମର ଗାଁ ବୋଇଲେ ତମର ଗାଁ କେନ୍ ଗାଁ? ବାବୁଙ୍କର ଗାଁ ହଉଛେ। ଧୁମା ଭଟା। ବାବୁ ଆସିଛେ ଧୁମା ଭଟା। ହଁ। ଆର୍ ମୁଇଁ ଆସିଛେ ସଟା ବଟା। ଇ ଭାଇ ସଟା ବଟା ଆର୍ ଧୁମା ଭଟା ନୁ ଆଇଛ? ହଁ, ହଁ, ହଁ। ହେଟା ତମର ଘର ଭିତରଟା, ଇଛନ୍ କେନୁ ଆଇଛ ଯେ ହେଟା କହ। ବର୍ତ୍ତମାନ କେନୁ ଆଇଛ ବୋଲଛ? ହଁ, ଇନରଟା କହ। ବାବୁର ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ମୋର୍ ନାଁ ହଉଛେ 1415। ବୁଆ ଗୋ। ବାବୁ ଆସିଛେ କକପୁରୁ। ହଁ। ଆର୍ ମୁଇଁ ଆସିଛେ ଖପର ଉପରୁ। ଆଚ୍ଛା। ନାରେ ବହୁ, ସେ ପିଲା ଆଇଛେ ପରେ ଗୋପପୁରୁ ଆର୍ ଇଟା ଇ ହରିଆ ଆଇଛେ ପରେ ଖପର ଭିତରୁ। ବେଲେ ସେ ବାବୁ ଗୋପପୁରୁ ଆଇଛନ୍? ହଏ। ନା ତ ନାଇଁ କହି। ନିଜେ କୃଷ୍ଣ। ଆଗୋ ବାବୁ, ତମର ନାଁ କାଣା ଗୋ? ଆଗୋ, ମୋର୍ ନାଁ ହେଲା କୃଷ୍ଣଚନ୍ଦ୍ର। ଏ ବହୁ, କୃଷ୍ଣଚନ୍ଦ୍ର ବୋଲିଛି। ସ୍ୱୟଂ ପ୍ରଭୁ ନାରାୟଣ ଗୋଲୋକ ବିହାରୀ ଆମର ଘରକେ ବିରାଜମାନ କରିଛନ୍। ହଏ। ସେ ଆଜ୍ଞା ରାଧା କଳାରେ ଓ ବାଣୀ କଳାରେ 50 50 100 ଟଙ୍କା ଦେଇଛନ୍। ତାଙ୍କର ଧର୍ମଜନ କପିଳକେ ପରିପୂର୍ଣ୍ଣ ହୋ ଏକବାର। ତାଙ୍କ ଚଲା ପଥରେ ପୁଷ୍ପବୃଷ୍ଟି ହୋ ଏକବାର। ତାଙ୍କର ସୁକଲ୍ୟାଣ ହୋ ଏକବାର। ଯଦି କୃଷ୍ଣ ଭଗବାନ ଆଇଛନ୍, ଯ କହେବ ଯ, ମୋର୍ ବହୁ ଘରେ ଗୁଟେ କଥାଟେ ପଚରାବେ ବାବୁ, ସେ କଥା କହିଦେବ ବେଲେ, ତମକେ ଆମର ଘରକେ ଆନମୋ, କ୍ଷୀର, ମହି, ଦହି, କ୍ଷୀରସା ବୋଲିକରି, କ୍ଷୀରସା ପରେ ଖେସା, କ୍ଷୀରସା ଦନେ ଦେମୁ ବୋଲ। ଆଗୋ ବାବୁ। ହଁ। ତତେ କେନ୍ କହୁଛେ? ହଁ ବୋଲ। ମୋର୍ ନେ ତୋର କଥାବାର୍ତ୍ତା ଅଛେ, ବାବୁର୍ ନେ ନାଇଁ। ତ ବାବୁ ମୋର୍ ବହୁ କହୁଛନ୍ ଯେ, ମୋର୍ ବହୁ ଯେନ୍ କଥା ପଚରାବେ, ହଁ। ହେ କଥା ଉତ୍ତର ଦେଇ ପାରବ ତମେ? ଏ ମା, ଯଦି ପଚରଉଛ, ଗୁଟେ ଯୁଡ଼େ ନେ ପଚର। ହଁ। 80-90ଟା ଛାଡ଼। ସତେ? ହଁ। ପହେଲା ଇ ଗୁଟେ କଥା ତ ପହେଲା କହ। ଗୁଟେ ତ ହେଟା ଆମର ତାସାବାଲା କହେବା। ସତେ? ହଁ। ଏ ବହୁ, 100ଟା ଛାଡ଼ ପରେ। 100ଟା? ହଁ। 100ଟା ଛାଡ଼, ଗୁଟେ ତ କହୁଁ। ପହେଲା ପଚର। ଆଗୋ ଶୁଣ ଶୁଣ କଲା କାହ୍ନୁ, ଆହେ ଶ୍ୟାମ ଘନ। ଆଗୋ ଯେଉଁ ପ୍ରଶ୍ନ ପଚାରୁଛି କହିବ ବହନ। ଯେଉଁ ପ୍ରଶ୍ନ ପଚାରୁଛି କହିବ ବହନ। ଆଗୋ ନିଭୃତ କୁଞ୍ଜର କଥା। ଆଚ୍ଛା। କହିବ ବିସ୍ତାରି। ଆଗୋ ଏହି କଥା କହିଦେବ ଆଗୋ ଚକ୍ରଧାରୀ। ଆଗୋ ମାମୁଁ, ଦିନେ ନିଭୃତ କୁଞ୍ଜରେ ରାଧାକୃଷ୍ଣ କାଣା କରିଥିଲେ ଜାଣିଛ? କାଣା କଲେ? ଆଗୋ ଏକ ଦିନେ ରାଧାକୃଷ୍ଣ ସେ କୁଞ୍ଜେ କଲେ କେଳି। ମନ ଆନନ୍ଦେ ଡାକିଲେ ପ୍ରଭୁ ଚକ୍ରପାଣି। ଦିନେ ନିଭୃତ କୁଞ୍ଜରେ ରାଧାକୃଷ୍ଣ କେଲି କରବାର କାଜେ ଯାଇଛନ୍। ଯେତେବେଲେ ନିଭୃତ କୁଞ୍ଜରେ କେଲି କରୁଛନ୍ ମାମୁଁ, ହଁ, ହଁ। ସେ ସମୟରେ ଆକୁଲେ ବିକୁଲେ ରାଧାକୃଷ୍ଣକେ ଅଷ୍ଟସଖୀ ଡାକୁଛନ୍। ଡାକୁଛନ୍। ହେଲେ ରାଧାକୃଷ୍ଣ ଅଷ୍ଟସଖୀଙ୍କର ଡାକକେ ନାଇଁ ଶୁଣବା। ଆଗୋ ଅଷ୍ଟସଖୀ ଗଣ ଆସି ଦୁଆରେ ଡାକିଲେ। ଅଷ୍ଟସଖୀଙ୍କର ଡାକ ରାଧାକୃଷ୍ଣ ନ ଶୁଣିଲେ। ଯେତେବେଲେ ଅଷ୍ଟସଖୀ ଆସିକରି ନିଭୃତ କୁଞ୍ଜର ଦୁଆରକେ ପହଞ୍ଚି ଯାଇଛନ୍, ହେ ରାଧାକୃଷ୍ଣ ବୋଲିକରି ଡାକିଛନ୍, ଆକୁଲା ବିକୁଲା ଡାକୁଛନ୍ ମାମୁଁ। ବେଶ, ବେଶ। ହେଲେ ଅଷ୍ଟସଖୀଙ୍କର ଡାକ ରାଧାକୃଷ୍ଣ ନାଇଁ ଶୁଣବା। କାଣାକେ ଶୁଣବେ? ଯେ ଅଷ୍ଟସଖୀ ମଧ୍ୟରୁ ଗୁଟେ ଲିଡର ଥିଲା। କିଏ? ତାକର ନାଁ ହଉଛେ ପୂର୍ଣ୍ଣମାସୀ। ପୂର୍ଣ୍ଣମାସୀ। ସେ ରାଗେ ଜର ଜର ହେଲେ, କାଁ ବୋଇଲେ ଜାଣିଛ? କାଁ ବୋଇଲେ? ରେ ରେ ରାଧାକୃଷ୍ଣ, ତମର ଏତେ ଅହଙ୍କାର, ତମର ଏତେ ଗର୍ବ। ଏତେ ଗର୍ବ? ଗର୍ବ ନାଇଁ ଗୋ, ଗର୍ବ। ହଁ ଗୋ ମା। ଏତେ ଆକୁଲା ବିକୁଲା ଡାକୁଛୁ, ହେଲେ ଆମର ଡାକ ତମେ ନାଇଁ ଶୁଣବାର ବୋଇଲେ, ଓ ପୂର୍ଣ୍ଣମାସୀ କାଣା ବୋଇଲେ ଜାଣିଛ? ଆଗୋ ଏହା ଭାବି ପୂର୍ଣ୍ଣମାସୀ ବିଚାରିଲା ମନ। ଧୂଳି ଏକ ମୁଠା ଧରି ମନ୍ତ୍ର କଲା ପୁଣ। ହେ ରେ ରାଧାକୃଷ୍ଣ, ତମେ ଆମର ଡାକ ନାଇଁ ଶୁନଲ ବୋଇଲେ, ହଁ। ଧୁଇଲ ମୁଠାକେ ଆଣିଛନ, ପୂର୍ଣ୍ଣମାସୀ ତତ୍କାଳ ମନ୍ତ୍ର କରିଛନ। ଆଚ୍ଛା, ଆଚ୍ଛା। ଆଉ କାଁ କରଲେ ଜାଣିଛ? ହଁ। ଆଗୋ ସେହି ମନ୍ତ୍ର ଧୂଳି କରି ଫିଙ୍କି ଦେଲେ ପୁଣି। ରାଧାକୃଷ୍ଣ ଦୁହେଁ ହେଲେ ଗୋ ସର୍ପ ଯେ ସର୍ପୁଣୀ। ଯେତେବେଲେ ଗୋ ମାମୁଁ, ଯେତେବେଲେ ଯେତେବେଲେ ଧୁଇଲ ମୁଟାକେ ଧରିକରି ପୂର୍ଣ୍ଣମାସୀ ଫିକି ଦେଇଛନ୍, ହଁ। ସେତେବେଲେ ସର୍ପ ସର୍ପୁଣୀ ହେଇଯାଇଛନ୍। ଆଚ୍ଛା, ଆଚ୍ଛା। ଯେତେବେଲେ ରାଧାକୃଷ୍ଣ ସର୍ପ ସର୍ପୁଣୀ ହେଇଯାଇଛନ୍, ଲାଇଟ୍ ଲିଭେଇ ଦେ, ଅନ୍ଧାର। ତାଙ୍କର ରାଗ ଜାଗ୍ରତ ହେଇଗଲା। ନାଗ ସାପ କେନ୍ତା କରସି, ଫଁ କରସି ନା? ହଁ, କରସି। ତାଙ୍କର ରାଗ ଯେତେବେଲେ ସୃଷ୍ଟି ହେଇଗଲା ଗୋ, ହଁ, ହଁ। ଇ ତ ବୁଆ କୁଦେ କୁଦେ କରି ଚାପା ନ ବଇଲେ, ଆଉ ହୁସିଆରଟା କିନି। ବେଲେ ଆଘନୁ ପୂର୍ଣ୍ଣମାସୀ ପଳେଇ ଯାଇଛେ। ହଁ, ହଁ। ଆଗୋ ଅଷ୍ଟ ସଖୀକୁ ଯେ ଦେଖ ଦଂଶନ କରିଲେ। ଆନନ୍ଦ ମନରେ ଦୁହେଁ ଗୋ ଅରଣ୍ୟେ ଗମିଲେ। ଯେତେବେଲେ ଅଷ୍ଟ ସଖୀକେ ଦଂଶନ କରି ଦେଇକରି, ହଁ, ହଁ। ଯେତେବେଲେ ଅରଣ୍ୟ ଭିତରକେ ସର୍ପ ସର୍ପୁଣୀ ପଳେଇ ଯାଇଛ, ସେ ସମୟରେ କାଣା ହେଇଛେ ଜାଣିଛ? କାଣା ହେଇଛେ? ଆଗୋ ସେ ସମୟେ ମୟୂର ମୟୂରୀ ଗୋ କରୁଥିଲେ ନୃତ୍ୟ। ସେ ସମୟରେ ଆଗୋ ମାମୁ, ମୟୂର ମୟୂରୀ ଜଙ୍ଗଲେ କାଣା କରୁଛ? ନୃତ୍ୟ କରୁଛ। ମାମୁ ଗୋ, ଆଗୋ ସେ ସମୟେ ମୟୂର ମୟୂରୀ ଗୋ କରୁଥିଲେ ନୃତ୍ୟ। ଏ ସର୍ପକୁ ଦେଖିଲା ମାତ୍ରେ ଗୋ ଧାଇଁଲେ ତୁରିତ। ଯେତେବେଲେ ଗୋ ମାମୁ, ହଁ। ମୟୂର ମୟୂରୀ ଦେଖିଦେଲେ, ମୟୂର ମୟୂରୀ କାଣା ଖାଇସନ୍? କାଣା ଖାଇସନ୍? ସାପ, ବେଙ୍ଗ। ଖାଇସନ୍ ନା? ଯେତେବେଲେ ସର୍ପକେ ଦେଖିଦେଇଛନ୍, ଏର୍ରା ମୟୂର ଖାଇଲା ଏର୍ରା ସାପକେ, ମେଇ ମୟୂର ଖାଇଲା ମେଇ ସାପକେ। କେନ୍ତା କଲୁ ରେ ମା? ଖାଇଲେ, ରାଧାକୃଷ୍ଣକେ ଖାଇଦେଲେ। ତାପରେ ମୟୂର ଆର୍ ମୟୂରୀ ଖାଇଦେଲେ। ଖାଇଦେଲେ। ହଁ। ତାପରେ କାଁ କରଛନ୍? କାଁ କରଛନ୍? ଆଗୋ ସେ ସମୟେ ଶବର ଗୋ ବନେ ବୁଲୁଥିଲା। ମୟୂରକୁ ଦେଖି ମାତ୍ରେ ଗୋ ପଛରେ ଧାଇଁଲା। ଯେତେବେଲେ ମୟୂର ମୟୂରୀକେ ଦେଖିଦେଇଛେ ଶବର ବୁଢ଼ା, ହଁ। ଶବର ବୁଢ଼ା କାଣା କରସି? ହଁ। ଶିକାର କରସି। ଶିକାର କରସି। ଯେତେବେଲେ ମୟୂର ମୟୂରୀକେ ଦେଖିଦେଇଛନ୍, ପଛାତି ଦୌଡ଼ଉଛନ୍। ଇମାନେ ଜୀବନକେ ଛାଡ଼ିକରି ପଲଉଛନ୍। ଦେଖିଲେ କାଣା କଲେ, କାଣା କରମି, କାଣା କରମି ବୋଇଲେ ଦେଖିଲେ ଯେ ଗୁଟେ ଗୁମ୍ଫାଟେ ଅଛେ। ଆଗ ପ୍ରାଣର ବିକଳ ଗଲେ ଗୁମ୍ଫାର ଭିତର। ସେଇଠାରେ ଶବର ଗୋ ଯୋଖି ଅଛି ଶର। ହେଲେ ଗୁମ୍ଫା ଭିତରକେ ମୟୂର ମୟୂରୀ ସମି ଯାଇଛନ୍। ହଁ, ହଁ। ହେଲେ ସମବାର ବାଟ ଅଛେ। ହେଲେ ବାହାରି ବାଟ ନାଇଁ ନ। ନାଇଁ ନ, ହେ ଗୁଟେ ବାଟ। ହଁ। ସେ ବାଟକା ଶବର ବୁଢ଼ା ଧନୁସର ତାର ଧନୁର୍ବାଣ ଧରିକରି ବସିଛେ। ଆଗ ମାମୁ, କେନ୍ ବାଟୁ ବାହାରିବୁ ବୋଲୁଛେ? କେନ୍ ବାଟୁ ବାହାରିବୁ? ଆଗ କେମନ୍ତ ପ୍ରକାରେ ବାବୁ ହୋଇଲ ମୁକତ। କେଉଁ ଶାସ୍ତ୍ରେ ଅଛି ଲେଖା ଆଗ ନନ୍ଦ ସୁତ। ଦେଖ, ପୂର୍ଣ୍ଣମାସୀ ଯେତେବେଲେ ତତ୍କାଳ ମନ୍ତ୍ର କରିକରି ଧୂଳି ମନ୍ତ୍ରକେ ଫିକି ଦେଇଛନ୍, ହଁ। ରାଧା କୃଷ୍ଣ ସର୍ପ ସର୍ପିଣୀ ହେଇଯାଇଛନ୍। ସେ ସର୍ପ ସର୍ପିଣୀକେ ମୟୂର ଖାଇ ଦେଇଛେ। ମୟୂର ଗର୍ଭରେ ଅଛନ୍। ହେଲେ ସେ ମୟୂର ମୟୂରୀ ଫେର୍ ପଳେଇ ଯାଇଛନ୍ ଗୁମ୍ଫା ଭିତରକେ। ଗୁମ୍ଫା ଭିତରକେ। ସେ ବି ବାଟେକା ଯୁଗେ ଶବର ବୁଢ଼ା। ହେଲେ କେନ୍ ଆଡୁ, କେନ୍ ଆଡୁ ବାହାରିଥିଲେ, କେନ୍ ଆଡୁ ମୁକ୍ତି ପାଇଥିଲେ, ସେଟା କହ ବୋଲ। ଏ ବା। ଇ କଥା କହେଲେ ତମର ସଖା ଖିରସା ଖେସନ୍, ଖିରସା ଦନେ ଦେମୁ। ହଏ, ରଖି ଦେଇଛେ। କହ ଗୋ ବାବୁ। ବାବୁ ରେ ମିଲୁ। ଆଚ୍ଛା ବାବୁ। କେନ୍ତା କରମା ଇହାଦେ? କେନ୍ତା କରମା କହ ତ? ଟିକେ କହିଦେମା ମାଇ ଘରକେ। କହିଦେମା? ହଁ। ତ ବାବୁ ରେ, ହଁ। ତାହେଲେ କହିଦେମା ରେ ବାବୁ। କହିଦେ। ଗୋଟା ଗୋଟା। ଆଗ ଧୀରବନ୍ତେ କର ଶ୍ରବଣ ଶ୍ରୁତି ପଥକୁ ଦେଇ। ଶୁଣ ପଥକୁ ଦେଇ। ଶ୍ରୁତି କହିନି, ତମେ ଦୁତି ନି କହି। ତ ବାବୁରେ, ପଥକୁ ଦେଇ। ଆଗୋ ଧୀରବନ୍ତ କର ଶ୍ରବଣ ଶ୍ରୁତି ପଥକୁ ଦେଇ। ଆଚ୍ଛା। ସର୍ପ ଅଭିଶାପ କଥା ଗୋ ମାଇ ଦେବି ବୁଝେଇ। ଆଚ୍ଛା, ଆଚ୍ଛା, ଆଚ୍ଛା। ଧୀରବନ୍ତେ କର ଶ୍ରବଣ ଶ୍ରୁତି ପଥକୁ ଦେଇ। ସର୍ପ ଅଭିଶାପ କଥା ଗୋ ମାଇ ଦେବି ବୁଝେଇ। ବିଭୂତ କୁଞ୍ଜରେ ମାଇ ଗୋ ରାଧା କୃଷ୍ଣ ଯେ ଥିଲେ। ମନ୍ତ୍ର ବଳେ ବୃନ୍ଦା ତାହାକୁ ସର୍ପିଣୀ କଲେ। ତୋରେ ବାବୁ, ଯେତେବେଲେ ବୃନ୍ଦା ଯେତେବେଲେ ସର୍ପ ସର୍ପିଣୀ କରିଛନ୍, ହେ। ନାରଦ ଜାଣି ପାରିଛନ୍। ଆଚ୍ଛା, ଆଚ୍ଛା। ଆରେ, ହଁ। ଯଦି ରାଧା କୃଷ୍ଣ ଯଦି ସର୍ପ ସର୍ପିଣୀ ହେଇକି ଯଦି ଏନ୍ତା ରହେବେ, ତ କଂସ ଆର୍ ନାଇଁ ମରେ। ନାଇଁ ମରେ ନ। ତ କାଣା କରିଛନ୍? କାଣା କରିଛନ୍? ଏ କଥା ଜାଣି ନାରଦ ଇନ୍ଦ୍ର ଆଗେ କହିଲା। ଇନ୍ଦ୍ର ନ କରିଲେ ଉପାୟ କଂସ ନ ମରେ ଭଲା। ଗୁରୁ ବୃହସ୍ପତି ଡାକିଣ ଦୁର୍ଗାକୁ ପଠାଇଲେ। ସିଂହ ପିଠି ବସି ଆସନ୍ତେ ବିଶ୍ୱନାଥ ଭେଟିଲେ। ଏ ସମୟେ କାର୍ତ୍ତିକ ସଜେ ମୟୂର ବାହନ ଖୋଜୁଥିଲେ। ଏକା ସମ୍ମୁଖର ମାତା ଯେ ପିତା ଭେଟ ପାଇଲେ। ସବୁ ଦେବଗଣ ଯେତେବେଲେ ଚିନ୍ତା କରି କରି, ହଁ। ତ କାଣା କଲେ ଆମେ ମୁକ୍ତି କରିପାରମା? କାଣା କଲେ? ତ ଦୁର୍ଗାକେ ପଠେଇଥିଲେ। ଆଚ୍ଛା, ଆଚ୍ଛା। ଦୁର୍ଗା ଯେତେବେଲେ ସିଂହ ପିଠିରେ ବସିକି ଯେତେବେଲେ ଆସିଥିଲେ, ହଁ। ସେଇ ସମୟରେ କାର୍ତ୍ତିକ ବାହନ, ହଁ। ମୟୂର ବାହନ କାର୍ତ୍ତିକେଶ୍ୱର, ହାଇ। ସେ ବି ତାଙ୍କର ବାହନ ଖୋଜି ଯାଉଥିଲେ। ଆଚ୍ଛା, ଆଚ୍ଛା। ଆରେ ଏକା ସମ୍ମୁଖରେ କାର୍ତ୍ତିକ, ହଁ। ଆଉ ଦୁର୍ଗାଙ୍କର ଭେଟ ପଡ଼ିଥିଲା। ସତେ। ତ କାଣା ହେଇଛି ଜାଣିଛ? କାଣା ହେଲା ଗୋ ବାବୁ? ଆଗୋ ସିଂହକୁ ଦେଖିଣ ଶବର ଭୟରେ ପଲେ ଗଲା। କାର୍ତ୍ତିକକୁ ଦେଖି ମୟୂର ଆନନ୍ଦେ ବାହାରିଲା। ଆର୍ କାଣା ହେଇଥିଲା ଜାଣିଛ? କାଣା ହେଇଥିଲା? ଏ ସମୟେ ଚନ୍ଦ୍ରାବଳୀ ଯେ ଫୁଲ ତୋଳି ଆସିଲେ। ଦର୍ଶନେ ମୃତ୍ୟୁ ନେତ୍ରେ ଦେଖିଲେ। ଏ କଥା ଜାଣିଣ ତ୍ରିଶୂଳୀ ଉତ୍ତରାବ ଶୁଣିଲେ। ନିଜ ଦ୍ୱାର ପାଖ ମୟୂର ସ୍ୱର୍ଗମୟ ତେଜିଲେ। ଆର୍ କାଣା ହେଇଛେ ଜାଣିଛ? ଆଉ କାଣା ହେଲା? ସେଇ ଯଦି ଅଷ୍ଟ ସଖୀକେ କାଣା କରିଛନ୍? ଏହି ସର୍ପ ସର୍ପିଣୀ ଦୁହେଁ ଯାଇକରି କାଣା କି ବିଷକେ କାଢି ଦେଇଛନ୍। ଆଚ୍ଛା, ଆଚ୍ଛା। ତ ଅଷ୍ଟ ସଖୀ ଫେର ବଚି ଯାଇଛନ୍। ଆଚ୍ଛା, ଆଚ୍ଛା। ତ କାଣା ହେଇଛେ? କାଣା ହେଇଛେ? ଆଗୋ ଶିବ ଉମା ପାଶେ ସମସ୍ତେ ଯାଇ ଶରଣ କଲେ। ଆରେ ଧନ୍ୟ ଧନ୍ୟ ତୁମ ମହିମା ବୋଲି ପ୍ରଶଂସା କଲେ। ତ ବାବୁରେ, ଯେତେବେଲେ ସେ ଅଷ୍ଟସଖୀ ମରିଯାଇଛନ୍, ତ ସର୍ପ ସର୍ପୁଣୀ ଯାଇକରି ସେ ବିଷକେ ଯେତେବେଲେ କାଢି ଦେଇଛନ୍, ଅଷ୍ଟସଖୀ ଫେର୍ ବଞ୍ଚି ଯାଇଛନ୍। ଯେତେବେଲେ ବଞ୍ଚି ଯାଇଛନ୍, ବୃନ୍ଦା କାଣା କହିଛନ୍? କାଣା କହିଛନ୍? ଇ ସର୍ପ ସର୍ପୁଣୀ ଦୁଏ କିଏ? ଫେର୍ ଉଲ୍ଟା ମନ୍ତ୍ର କରି କରି ଫେର୍ ଯେତେବେଲେ ଧୂଳି ଝିଟି ଯାଇଛନ୍, ରାଧା କୃଷ୍ଣ ଦୁଏ ହେଇଯାଇଛନ୍। ଆଚ୍ଛା, ଆଚ୍ଛା। ତ କାଣା ହେଇଛେ? କାଣା ହେଇଛେ? ଆଗୋ ଯଦିଓ ବିଶ୍ୱାସ ମାଇ ଗୋ, ପାଦ ରସ ଦେଖିବ। ସପ୍ତମ ଅଷ୍ଟମ ପୃଷ୍ଠାରେ ଏହି ପଦ ପାଇବ। ଯଦିଓ ବିଶ୍ୱାସ ପୂଜନେ ପାଦ ରସ ଦେଖିବ। ସପ୍ତମ ଅଷ୍ଟମ ପୃଷ୍ଠାରେ ଏହି ପଦ ପାଇବ। ବାବୁ। ହଁ? ଯ ଗୋ, ଯ। ଆଗୋ ଆମେ ନାଇଁ ଯାଉ। ଆମର ଘରେ କିହେ ନାଇଁ ନ ମା। ଆମେ ନାଇଁ ଯାଉ ଗୋ। ନାଇଁ ଗୋ। ଏ ଦେ, ଗୌତମ ଭାଇ ବି ଆଇଲେ ନ। ହଁ, ତୁଇ ଖଞ୍ଜି ହଉଥା ନ। କିଏ? ନା ଗୋ। କାଁ ହେଲା ଯେ? କାଁ ହେଲା ଯେ ମତେ ଖେଦୁଛ ଗୋ? କାଁ ହେଲା ଯେ ନା ଖେଦି? କେତେ ମୋର ଦୁଃଖର କଥା ତମେ ଜାଣୁଛ? ଆମର ଘରେ ମନୁଷ ପିଲା କିହେ ନାଇଁ। ଆଗୋ ମତେ କେନ୍ତା ଘଟିଛେ ଜାଣିଛ? କାଁ ହେଇଛି ଯେ? ଖାଲି ତମେ ଯ, ଯ ବୋଲୁଛନ୍ ବାବୁରେ। କାଣା କରମି? କାଁ କର୍ମା, ଭିତରକେ ସମ୍ମା। ଆରେ ଭଲ ଯଦି ପାଉଛୁ, ହେ ରାନୀ ଭଲ ପାଉଥିବୁ। ଆଚ୍ଛା। ମରିଯିମି ସୁନାରେ, ଯଦି ପାର କରିଦେବୁ ରେ। ଓହୋ! ମହରା, ମହରା ଗୋ, ଖାଇଦେମି ହେତେ ଜାନୁଥିବୁ। କାଁ କରବୁ? ମହରା ଗୋ, ଖାଇଦେମି ହେତକେ ଜାନୁ, ତୁଇ ବି ଜାନୁ। ମହରା ନାଇଁ ଖାଇବୁ। କାଁ ହେବା? ମହରା ଖାଇଲେ ଡେଞ୍ଜରରେ ପଡ଼ବୁ ପିଲା। ହଁ, କେନ୍ତା ହେବା ନାଇଁ ଜାନବା? ଆରେ ମହରା, ମହରା ରେ, ଖାଇଦେଲେ, ଖାଇଦେଲେ, ଖାଇଦେଲେ ଗେନ୍ଧା ଖାଇଯିବୁ। ମୋର୍ ସାଥ୍ୟ ପଡ଼ବା ତତେ। ଆଚ୍ଛା। ଆରେ ଭଲ୍ ଯଦି ପାଉଛୁ, ରାନୀ ଭଲ୍ ପାଉଛୁ। ଆରେ ତୋତେ ଭଲ ପାଇ ସାରା ଦୁନିଆ। ଆମର ସେ ଆଜ୍ଞା ଆସିକରି ରାଧା କଲା, କୃଷ୍ଣ କଲା, ଦୂତୀ କଲା, ଢୁଳିଆ କଲାରେ ମୁଗ୍ଧ ହେଇକରି 50-50 ଟଙ୍କା 50-50 ଟଙ୍କା ଦେଇଛନ୍। ସେ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ, ବୋଲ ଆନନ୍ଦେ କେବା। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ, ବୋଲ ଆନନ୍ଦେ କେବା। ହରି ବୋଲ। ବୋଲ ଆନନ୍ଦେ କେବା। ହରି ବୋଲ। भाई प्रेम से। ହରି ବୋଲ। बोलो भाई प्रेम। ହରି ବୋଲ।